መዝሙር 11። አድኅነኒ እግዚኦ እስመ ኀልቀ ኄር ወውኅደ ሃይማኖት እምእጓለ እመሕያው። ከንቶ ይትናገሩ አሐዱ ምስለ ካልኡ በከናፍረ ጕሕሉት። ልበ ወበልብ ይትናገሩ። ይሤርዎን እግዚአብሔር ለከናፍረ ጕሕሉት ወለልሳን እንተ ታዐቢ ነቢበ። እለ ይብሉ ናዐቢ ልሳናቲነ ወከናፍሪነኒ ኀቤነ እሙንቱ። መኑ ውእቱ እግዚእነ። በእንተ ሕማሞሙ ለነዳያን ወበእንተ ገዓሮሙ ለሙቁሓን ይእዜ እትነሣእ ይቤ እግዚአብሔር እሬሲ መድኃኒተ ወአግህድ ቦቱ። ቃለ እግዚአብሔር ቃል ንጹሕ ከመ ብሩር ጽሩይ ንጡፍ ወፍቱን እምድር ዘአጽረይዎ ምስብዒተ። አንተ እግዚኦ ዕቀበነ ወተማሕፀነነ እምዛቲ ትውልድ ዘለዓለም። ወዐውደ የሐውሩ ረሲዓን ወበከመ በየልልናከ ሠራዕኮሙ ለደቂቀ እጓለ እመሕያው። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።